ະໄໝຊຸມື້ເນາະ ຄົນເຮົາມັນປ່ຽນ. ທາງພຸ້ນກໍມັນເປັນເວົ້າລາວປົນແດ່ກໍໄດ້ນະ ຜູ້ໄທແທ້ກໍຫາຍາກ ນອກຈາກຜູ້ເຖົ້າອີ່ຫຼີ ຟັງຜູ້ເຖົ້າເຂົາເວົ້າອີ່ຫຼີ ຈັ່ງແມ່ນ. ບ້ານປົ່ງໜອງຄານີ້ ບ້ານປົ່ງນີ້ມີບໍ່ກີ່ໝູ່ບ້ານເອງ ຢູ່ເມືອງນອງຫັ້ນ ແລ້ວກໍມາຢູ່ນີ້ ປ່ວຍຂາວ ຢູ່ແຖວເຂມະລາດນີ້ ໃກ້ໆນີ້ລະ ໃກ້ໆຝັ່ງໄທນີ້ ເຂົ້າໄປບໍ່ເລິກ ມີສອງໝູ່ບ້ານນີ້ລະ ເວົ້າຄືໜອງຄານີ້. ນອກນັ້ນກໍຜູ້ໄທກໍມີຫຼາຍ ທາງພຸ້ນກໍໄດ້ ຫຼາຍເຜົ່າເນາະ ເຊໂປນ ພວກຜູ້ໄທເຊໂປນນີ້ຫຼາຍ ໝູ່ຢູ່ຝັ່ງໄທເຮົາກໍຫຼາຍ ເຊໂປນ ແຖວຍະໂສ ແຖວມຸກ ແຖວນັ້ນຫຼາຍ ແຖວເຮົານີ້ ແຕ່ບ້ານປົ່ງນີ້ມີສ່ຳນີ້ລະ ບໍ່ຫຼາຍ. ຂະໜາດຢູ່ຝັ່ງໄທກໍມີແຕ່ບ້ານໜອງຄານີ້ແຫຼະ ບ້ານປົ່ງເວົ້າບໍ່ຄືໝູ່ ເວົ້າບໍ່ຄືໝູ່ນະ. ຢູ່ຝັ່ງພຸ້ນກໍມີຢູ່ເມືອງນອງກັບປ່ວຍຂາວເທົ່ານັ້ນລະ ສອງ. ຜູ້ຫຼັກຜູ້ໃຫຍ່ໃນໝູ່ບ້ານທີ່ເພິ່ນໃກ້ຊິດ ຫຼືເພິ່ນອົບພະຍົບມາຈາກເມືອງນອງພຸ້ນ ເຂົາມີບໍ່ຄັບ ລຸ້ນເກົ່າໆນະ? ຍັງແຕ່ຍຸກ 70-80 ນີ້ຄືມື້ເພິ່ນມາເລົ່າວ່າວັນໃຫ້ຟັງຢູ່ ໝ່ອງບາງງານຊ່ວງບາງງານຄືຈະມາເນາະ ເຫຼືອແຕ່ລຸ້ນ ແຕ່ວ່າມາແຕ່ພຸ້ນນັ້ນກໍໜ້າຊິບໍ່ມີໃຜທັນ ຄື ມັນກໍເນາະ ເຫັນຂ່າວມັນມາຕັ້ງແຕ່ສົງຄາມໂລກພຸ້ນບໍ່ ຄັ້ງທີສອງພຸ້ນມັ້ງ ພາກັນທະຍອຍມານະ ເພິ່ນມາກໍຍັງເປັນເຫຼັນເປັນ